ହାଇ ଫ୍ରେଣ୍ଡ, ଆପଣମାନକେ ତୁଷାର ପିଙ୍କି ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ମୁଁ ପିଙ୍କି ଆଜିର ଏଇ ନ୍ୟୁ ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କରୁଛେ। ଭାବୁଛେ ଭିଡ଼ିଓଟା ଆପଣମାନେ ଲାଷ୍ଟ ପର୍ଯ୍ୟନ୍ତ ଦେଖିବେ ଆଉ ଭିଡ଼ିଓ କେମିତି ହେଇଛି କମେଣ୍ଟ ଦ୍ୱାରା ନିହାତି ଜଣାବେ। ଚ୍ୟାନେଲରେ ଯଦି ନୂଆ ଆସିଥିବେ ନା, ତ ପ୍ଲିଜ୍ ଚ୍ୟାନେଲକେ ଟିକେ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଆଜି ଆମେ ନା ବଲାଙ୍ଗୀର ଆସିଥିନୁ ଶୀତଳ ଷଷ୍ଠୀ ଦେଖବାର୍ ଲାଗି। ତ ଏଇଟା ଆସିଥିବାର ମୀନା ବଜାର, ଶୀତଳ ଷଷ୍ଠୀକେ ଆସିଥିବା ମୀନା ବଜାରର ଭିଡ଼ିଓ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେ। ନିହାତି ଭାବେ ଦେଖିବେ, ଏଇଠି ନା ଟାଇମ୍ ହେଇଯାଇଥିଲା ନା 6ଟା, ତ ଏବେ ନା କମ୍ କମ୍ ଭିଡ଼ ଅଛି। ଆଉ ରାତିରେ ଏତେ ଭିଡ଼ ଯେ କିଛି ବି ଦେଖି ଭଲସେ ନାଇଁ ହୁଏ କି ଭିଡ଼ିଓ ବି ବନେଇ ନାଇଁ ହୁଏ। ତ ସେଥିର୍ଲାଗି ଆମେ ନା ଜଲ୍ଦି ପଲେଇ ଆସିଛୁ ଆଉ ଫ୍ରିରେ ଟିକେ ବୁଲାବୁଲି କରମୁ, କିଛି କିଣାକୁଣି କରମୁ କହିକି। ଆଉ ଏଇଟା ନା ଆମେ ସବୁଆଡ଼େ ଆଗେ ବୁଲିକି ଦେଖି ଦେଖୁଛୁ। ଆଉ ମୁଇଁ ନା ଯେମିତି ହେଲେ ଆଗେ ନା ଟିକେ ବନେଇ ଦେସି ଭିଡ଼ିଓ, ତା ପଛେ ଆଉ ସବୁ ଜିନିଷରେ ଦେଖା ଦୁଖି କିଣାକୁଣି କରସି। ତ ଏଇନେ ନା ଆମେ ସମସ୍ତେ ଆସିଥିନୁ, ଘରର ସମସ୍ତେ ଆସିଥିନୁ ଆମେ ଆଜି ନା ଶୀତଳ ଷଷ୍ଠୀ ଦେଖି, ମା, ଚାଚି, ଦାଦା, ବାବା ମାନେ ସମସ୍ତେ। ତ ଏଇନେ ସମସ୍ତେ ବୁଲାବୁଲି କରୁଛନ୍ ଆଉ ମୁଇଁ ମୋର୍ ଭାବରେ ନା ଭିଡ଼ିଓ ବନେଇ ବନେଇ ଆଗକେ ଚାଲିଛି। ଆଉ ସେମାନେ କେନ୍ ସାଇଡ଼୍ ଗଲେ ଆଉ ମୁଇଁ କେନ୍ ସାଇଡ଼୍ ନା, ସେମାନେ ମତେ ନାଇଁ ଜାନବାର୍ ଯେ ମୁଇଁ କେନ୍ ଆଡ଼େ ଗନି କହିକି। ଆଉ ଏଠି ନା ବହୁତ ସାରା ଜିନିଷ ଆସିଛି, ମାନେ ଘର ସଜା ଜିନିଷରୁ ନେଇକି କପଡ଼ା ଦୋକାନ ବି ନେ ଲାଗିଛେ। ଆଉ ଏଠି ନା ଶୀତଳ ଷଷ୍ଠୀ ଆଗରୁ ନା ତାର୍ ପରେ 15 ଦିନ, 20 ଦିନ ପର୍ଯ୍ୟନ୍ତ ମୀନା ବଜାରଟା ରହିସି। ଆଉ କାଲି ଥିଲା ନା ଶୀତଳ ଷଷ୍ଠୀ ଶୁଭ ବିବାହ, ଆମେ ନା ଆଜି ଆସିଛୁ। କାଲି ଆସବାର ଥିଲା, କିନ୍ତୁ ବହୁତ ସାରା ବର୍ଷା ହେଲା, ତ ବର୍ଷାରେ ଘରୁ ବାହାରି ନାଇଁ ହେଲା ଯେ ଆମେ ନାଇଁ ଆସିଲୁ। ଆଉ ଦେଖୁନ୍, ଯେନ୍ ଦୁକାନକେ ଦେଖିବେ ନା, ହାଲକା ହାଲକା ଭିଡ଼ ସବୁ ଦୁକାନରେ ଅଛନ୍। ଆଉ ରାତିରେ ନା ବିଲକୁଲ ମାନେ ଯେନ୍ତା ସନ୍ଧ୍ୟା 8ଟା 9ଟା ହେଇଯିବ, ଏତେ ଭିଡ଼ ଯେ ନା କିଛି ଦେଖିକି କିଛି କରି ବି ନାଇଁ ହୁଏ। ଏବେ ସବୁଆଡ଼େ ଫାଙ୍କା ଫାଙ୍କା ଅଛି ଆଉ ଆମେ ବହୁତ ବଢ଼ିଆ ଭାବରେ ସବୁ ଜିନିଷ ଦେଖି ପାରୁଛୁଁ, କିଣି ପାରୁଛୁଁ। ଦେଖିପାରୁଥିବେ, ବର୍ଷା ଲାଗି ନା ତଳ ପୁରା କାଦୁଅ କାଦୁଅ ହେଇଯାଇଛେ। ଆଉ ଯେନ୍‌କେ ବି ଗଲେ ନା ଯାତ୍ରା ପତ୍ର ଦେଖିକି ଏନ୍ତା ମୀନା ବଜାର, ପୁଅକେ ଖାଲି ଖେଲବାର୍ ଥିସି, ବସବାର୍ ଥିସି, ତ ପୁଅ ସେଥିରେ ଏକା ବିଜି ଅଛେ, ଖେଲି ଦେଇ। ମାନେ ସେ ଗାଡ଼ି ମାନେ ଅଛି ଆଉ ଖେଲବାର୍ ଛୋଟ ଛୋଟ ଯେନ୍ତି ବି ଅଛି ଛୁଆମାନଙ୍କର, ତ ସେ ସବୁ ବସବାର୍ ଲାଗି ସେ ଜିଦି କଲା, ତ ବସେଇ ନିଆ ହେଇଛି। ଦେଖୁନ୍, ସବୁ ଭେରାଇଟିର ଦୁକାନ ପାଇବେ। ଆଉ ରେଟ୍ ଯେତେ ଥିଲା ନା, ଦୁକାନରୁ ବି ଆହୁରି ବେଶୀ ରେଟ୍ ଥିଲା ଏଠାନେ, ବହୁତ ସାରା ରେଟ୍। ତ କୌଣସି ଜିନିଷ ନା ଛୁଇଁ ନାଇଁ ହଉଥିଲା, ଏତାର ଅପେକ୍ଷା ନା ଦୋକାନରୁ କିଣିବାଟା ବହୁତ ବେଟର ଥିଲା। ଆଉ ଦେଖ, ଇନ ଏଇଟା ଚୁଡ଼ି ଦୁକାନରେ କେତେ ସାରା ଭିଡ଼ ଲାଗିଛେ ଯେ। ମତେ ନା କିଛି କିନବାର୍ ନାଇଁ ଥାଇ, ଆଉ ଏତେ ଦୂରରୁ କିଏ କିଣିକି ନଉଛେ ଘରକେ, ତ ସେଥିର୍ଲାଗି ନା ସବୁ ଜିନିଷ ଟିକେ ବୁଲି ବୁଲାକି ଦେଖି ପକଉଥିନି, ଆଉ ସବୁଥିର ରେଟ୍ ମାନେ ସବୁ ପଚରି ପକଉଥିନି। ଏ ଭିତରେ ନା ବହୁତ ଭିଡ଼ ଅଛି, ଆଉ ଏ ଭିତରେ ନା ଚାର୍ ପାଞ୍ଚ ଭେରାଇଟିର ଦୋକାନ ମାନେ ଅଛି, ତାରନୁ ଅଧିକା ଦୋକାନ ଅଛି। ଏଇଟା ଟିକେ ନା ମୁଇଁ ବୁଲି କିନ୍ଦିରିକି ଦେଖି ପକଉଥିନି, ଆଉ ଯେନ୍ ଜିନିଷ ବି ଛୁଇଁବ ନା, ମାନେ 50ରୁ ଉପରକେ, ଛୋଟିଆ ଗୋଟେ ଚାହା ଛଣା ବି ସେତିକି ରେଟ୍, କିନ୍ତୁ ଦୁକାନରେ କିଣିଲେ ନା 20-25 ଟଙ୍କାରେ ମିଳିଯିବା ଚାହା ଛଣାଟା ପ୍ଲାଷ୍ଟିକର। ଆଉ ଏଇନା ସବୁ ଇୟରିଙ୍ଗ ମାନେ ଆଉ ସବୁ କାଠ ସାମାନ ମାନେ ବି ଥିଲା। ଏଇ ସବୁ ଜିନିଷ ତ କିନବାର ଦରକାର ନାଇଁ ଥାଇ କି କିଛି ନାଇଁ। ତ ଏଇନେ ନା ଚୁଡ଼ି ମାନେ ସବୁ ଗଦା ହେଇଥିଲା ଆଉ ଭଲ୍ ଲାଗୁଥିଲା, ଆଉ ତାର ରେଟ୍ ବି ନା ବହୁତ, ମାନେ 50 ଟଙ୍କାରୁ ଷ୍ଟାର୍ଟିଂ ଥିଲା। ଦେଖୁନ୍, ବାହାରକେ ତାପରେ ମୁଁ ପଲେଇ ଆସିଲି, ପୁଅ କେନ୍ ପାଖେ ବସିଛି କହିକି। ଏଇନେ ସବୁ ଛୁଆମାନଙ୍କର ଖେଲବାର ଜିନିଷ ଥିଲା ଆଉ ବଡ଼ ଲୋକର ବି। ଆଉ ଏବେ ନା କମ୍ ଭିଡ଼ ଅଛନ୍, ଆଉ ଟିକେ ହେଲେ ନା ଏତେ ଲମ୍ବା ଲାଇନ୍ ଲାଗ୍ବା ସବୁ ଜିନିଷରେ ବସବାର୍ ଲାଗି। ଯେନ୍ତିକି ରେହେଟି ହେଲା, ଟର ହେଲା କି ବ୍ରେକ୍ ଡ୍ୟାନ୍ସ ହେଲା, ଏସବୁରେ ବହୁତ ଲମ୍ବା ଲାଇନ୍ ଲାଗ୍ବା। ଆଉ ଦେଖୁନ୍, ବହୁତ ସୁନ୍ଦର ଦିଶୁଛେ ଦେଖବାର୍ ଲାଗି। ଟିକେ ଟିକେ ସନ୍ଧ୍ୟା ହେଇ ଆସଲା ନା, ତ ଲାଇଟିଂ ଲାଗି ବହୁତ ବଢ଼ିଆ ଲାଗୁଛେ। ଆଉ ଆପଣମାନେ ବି ଯଦି ବଲାଙ୍ଗୀର ଆଖପାଖ ଅଛନ୍, ତ ନିହାତି ଭାବରେ ଆସୁନ୍। 1 ତାରିଖ ନା 15 ତାରିଖ ପର୍ଯ୍ୟନ୍ତ, ଏଇନା 15 ତାରିଖ ପର୍ଯ୍ୟନ୍ତ ମୀନା ବଜାର ରହେବା। ବହୁତ ସାରା ସପିଂ କରିକି ନଉନ୍ ଆଉ ବହୁତ ଏନ୍ଜୟ କରୁନ୍। ଆଉ ଭିଡ଼ିଓଟାକେ ଲାଷ୍ଟ ପର୍ଯ୍ୟନ୍ତ ନିହାତି ଭାବରେ ଦେଖୁନ୍। ଆଉ ନା ଆମେ ଦେଖି ଦୁଖାକି ପଲେଇ ଆସିଥିନୁ ନା ଘରକେ, ତ ଖାଇ ପିଇକି ତାପରେ ନା ବହୁତ ସାରା ପ୍ରୋଗ୍ରାମ ହଉଥିଲା ଶୀତଳ ଷଷ୍ଠୀ ଲାଗି, ସେଟା ଦେଖୁନ୍, ଦେଖି ଦେଇଥିଲେ। ସୁନ୍ଦର ସୁନ୍ଦର ଡ୍ୟାନ୍ସ ବି କରୁଥିଲେ, ବହୁତ ବଢ଼ିଆ ଲାଗୁଥିଲା। ଟାଇମ୍ କେନ୍ତା କରି ଚଲି ଯାଏସି ଜାନି ନି ହୁଏ। ଆଜିର ଭିଡ଼ିଓରେ ଏତିକି। ଭିଡ଼ିଓଟା ଆପଣମାନଙ୍କୁ କେମିତି ଲାଗିଲା କମେଣ୍ଟ ଦ୍ୱାରା ନିହାତି ଜଣାଇବେ। ଚ୍ୟାନେଲକୁ ଯଦି ନୂଆ ଆସିଥିବେ ନା, ପ୍ଲିଜ୍ ଚ୍ୟାନେଲକୁ ଲାଇକ୍, ସେୟାର, କମେଣ୍ଟ କରିବାକୁ ବିଲକୁଲ ବି ନାଇଁ ଭୁଲିବେ। ଭିଡ଼ିଓଟାକୁ ଲାଷ୍ଟ ପର୍ଯ୍ୟନ୍ତ ନିହାତି ଭାବେ फिर से।